ສະບາຍດີຍາມກາງຄືນພີ່ນ້ອງເອີຍ. ຜູ້ໃດເຂົ້າມາກໍຝາກເປັນກຳລັງໃຈແດ່ເດີ. ຫາຢາມເບັດອີກແລ້ວມື້ນີ້ກໍໄດ້ ບໍ່ມີຫຍັງດອກ ຫາຢາມແຕ່ເບັດແຕ່ລະມື້ ໃສ່ແຕ່ເບັດ ຄັນບໍ່ໃສ່ກໍບໍ່ໄດ້. ອ້າວ ກະປູເຮັດຂາດອີກແລ້ວ ແຂ້ງຂາ ໂຕແລກກໍໄປເບິດ ແຂ້ງຂາກໍໄດ້. ທາງນີ້ຄືເຕັ້ນດາວໆຢູ່ ມາເບິ່ງດູພີ່ນ້ອງ. ໂອ້ຍ ມີແຕ່ລຸ້ນຊູເປີ 2 ນິ້ວ 2 ນິ້ວພີ່ນ້ອງເອີຍ ໂຕນ້ອຍອີ່ຫຼີ. ກົບຫາກະໃຫຍ່. ຫຼັງທີສອງຖືກອີກແລ້ວ ຂຽດ ຖືກຂຽດພີ່ນ້ອງເອີຍ. ຂຽດກະໄດ້ ກະປູເຮັດແຂ້ງຫາຍເບິດລະ. ກົບກະເຕັ້ນແຊວໆຢູ່ ບໍ່ເຫັນຖືກ. ໂອ້ຍ ຫຼັງນີ້ກະຍັງບໍ່ຖືກ ແຕ່ມີກົບແທ້ໆ ຖືກເສີຍ. ນີ້ກະປູເຮັດລຽບຮ້ອຍອີກແລ້ວ. ໂອ້ຍ ຢາມເບັດ ຢາມເບັດ ຢາມເບັດ. ຫຼັງນີ້ຫຼອດ. ຢາມໄປເລື້ອຍໆ ພີ່ນ້ອງເອີຍ ຢາມເບັດ ຢາມເບັດ. ໃສ່ຢູ່ໃສລະຫຼົງ ທີ່ກະຫຼົງເດ້ ຫຼົງໝ່ອງໃສ່ ໃສ່ຢູ່ໃສ. ຖືກແລ້ວບໍ່ຈັກ ຄືຕິ່ງຍຸກໆຢູ່. ຄືມາແດ່ ຄືຈັກໜ້ອຍໜຶ່ງ 2 ນິ້ວປາຍ 2 ນິ້ວປາຍ. ຄືບໍ່ຫຼາຍ ແຄ່ສອງສາມຫຼັງ. ຫຼັງນີ້ບໍ່ຖືກ ຍຸກໆ ທາງນີ້ແນມມາ. ໂອ້ ຖືກໂຕໃຫຍ່ລະບາດນີ້ ສົມວ່າຢູ່. ໂຕໃຫຍ່ມາແລ້ວ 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 ປາດຸງ ໂຕໃຫຍ່ມາແລ້ວ. ໃສ່ໄປແຖວນີ້ແຫຼະພີ່ນ້ອງເອີຍ ຖືກຫຼືບໍ່ຖືກລະ ປັກໄປແຖວນີ້. ຫຼອນ ຫຼັງນີ້ຫຼອນ. ໂອ້ ກະປູຄາຍພີ່ນ້ອງ ໂຕບັກໃຫຍ່ນີ້ ກະປູຄາຍນີ້. ປໍ ໄດ້ກະປູຄາຍມາຈີ່ແລ້ວບາດນີ້ ຖືກແລ້ວ ຖືກແລ້ວ. ຄືຍັງຢູ່. ໂອ້ ກະປູເຮັດໝຸ່ນເບິດເລີຍ ຕາຍເລີຍ. ໂອ້ຍ ໂອ້ຍ ພໍຈະບໍ່ດີດບໍ່ເດີ ດີສັງ. ໃສ່ກະສ່ຽງ ໃສ່ໃນນ້ຳເປັນກະປູ. ບໍ່ຖືກແລ້ວພີ່ນ້ອງເອີຍ. ນີ້ ໂຕບໍ່ໃຫຍ່ປານໃດ ກົບກະ ກົບໂຕບໍ່ໃຫຍ່ປານໃດ. ຖືກໂຕໃຫຍ່ແລ້ວ ຖືກໂຕໃຫຍ່ແລ້ວ ຖືກໂຕໃຫຍ່ແລ້ວເນາະ. ນີ້ໆ ເພື່ອຈະໄດ້ໂຕໜຶ່ງນະ ຖົງນີ້ອຶດແຮງເລີຍ. ໄດ້ໂຕໜຶ່ງ. ໂອ້ ພີ່ອ້າຍ ຫາກະເຫັນໂຕຄືໆນີ້. ຈັ່ງວ່າແຫຼະ ຖືກຢູ່ບໍ່ນະ ກົບນ້ອຍ? ກະໃຫຍ່ແລ້ວຊັ້ນ ພໍລຸ້ນຢູ່ດອກ. ກົບ ຂຽດອີໂມ່ໃຫຍ່ ປາດ ຖືກຂຽດອີໂມ່ໃຫຍ່ພີ່ນ້ອງເອີຍ. ໂອ້ ໃຫຍ່ເລີຍ. ເອົາ ໂຕບັກໃຫຍ່ ບັກໃຫຍ່ເລີຍ. ອັນນີ້ໄດ້ ຫຼັງນີ້ກະປູເຮັດບໍ່? ໂອ້ ກະປູ ຖືກໂຕໃຫຍ່ນີ້ ຄືຢູ່ສ່ຳນີ້ ພີ່ນ້ອງ. ຂຶ້ນມາຢູ່ ຄືຢູ່ສ່ຳນີ້. ໂອ້ ອັນນະ ຢຽບນ້ຳມາຊະ ຊິຮ້ອງອີກ. ໂອ້ ແຕ່ຕົ້ນເຂົ້າຕີນເຖິມໆ. ຖືກອີກແລ້ວເນາະ. ໂອ້ ປາດໂທ້ ຈົນຄັນຢາກຫັກ. ກະປູເຮັດອີກແລ້ວ ໝຸ່ນປຸ້ຍໆ. ໂອ້ຍ ໝຸ່ນເບິດພີ່ນ້ອງເອີຍ ປູເຮັດໝຸ່ນເບິດລະ. ຖືກຢູ່ ຖືກດີຢູ່ ແຕ່ກະປູນີ້ຕິ ບໍ່ດີນຳ. ເປັນໂຕນ້ອຍ ຖ້າຢູ່ແຈ່ວປາ ໂຕບໍ່ໃຫຍ່ຊ້ຳ ກົບນ້ອຍ. ອີກແລ້ວ ພີ້ ພີ້ ນີ້ ໂອ້ ໂຕນ້ອຍ ໂຕນ້ອຍໆນີ້. ໂຕນີ້ຄືໆຢູ່ແລ້ວ 2 ນິ້ວປາຍ ຖືກອີກແລ້ວ. ພີ່ນ້ອງເອີຍ ບໍ່ຖືກ ກົບແຕ່ຫົວປີແດ່ ໂຕເລີຍໂຕໃຫຍ່ແດ່ພີ່ນ້ອງ. ຖືກແລ້ວພີ່ນ້ອງ ກົບນ້ອຍ ເກັບໄປເລື້ອຍໆ ກົບນ້ອຍກົບໃຫຍ່ກໍໄດ້. ເກັບໄປ ເກັບໄປພີ່ນ້ອງເອີຍ ຫົວລະນ້ອຍ ຕົວນ້ອຍຕົວໃຫຍ່ກໍເອົາເບິດ ເອົາແຕ່ຖືກ ຢ້ານແຕ່ບໍ່ຖືກເທົ່ານັ້ນແຫຼະ. ຮ້ອນ ນີ້ ໄປເສີຍ. ຄິດວ່າຖືກ ເພິ່ນຫຼຸດຈາກເບັດປຸດໂລດໄປຊ້ຳ ໂຕບັກໃຫຍ່ນີ້. ໂຕນ້ອຍກິນກ່ອນ. ໂອ້ຍ ນີ້ ນ້ອຍອີ່ຫຼີ ນ້ອຍໂພດ ຕື່ນກໍຖືກກະປູກັດ. ໄດ້ ທາງເຈົ້າບໍ່ແມ່ນຖືກແລ້ວບໍ່? ເດີ ເຈົ້າຢູ່ນີ້ ຍັງ ເຈົ້າຢູ່ໃສ? ບໍ່ຖືກຢູ່ນີ້ກະ ອ້າວ ຄືຢູ່ແຖວນີ້ ຄືບໍ່ຖືກນະ. ດີດາວໆເລີຍ ບັກໃຫຍ່ ບັກໃຫຍ່ເລີຍ. ເບັດຂ້ອຍ ຂ້ອຍຫຼົງ. ຖືກຕົວແປກ. ຫຼັງນັ້ນກໍຖືກ ນັ່ງກະປູເສີຍໝົດ ຕີນຫາຍ. ຫຼັງນັ້ນຖ່ອມໆ ເລີຍພີ່ນ້ອງເອີຍ. ໂອ້ ບັກໃຫຍ່ເລີຍ ເອົານີ້ ມັນເຫຼັ້ນຈົນແປນເບິດແຖວນີ້ ຖ່ອມໆ ຖ່ອມ. ໃສ່ນະ ໄປເບິ່ງໃນປ່າກ່ອນເປັນແນວໃດ. ສະຫຼຸບລອບແລກ ປອດ ໂຕບໍ່ໃຫຍ່ປານໃດ. ເດີ ໂຕໃຫຍ່ຢູ່ເພິ່ນກໍໄດ້. ນີ້ກໍໄດ້ຢູ່. ເຈົ້າໄດ້ຫຼາຍກວ່າ ໂຕນ້ອຍ. ມີແຕ່ໂຕຄືໆ ບາງເທື່ອປານີ້ມັນຖືກດີ. ພີ່ນ້ອງເອີຍ ໄດ້ໂຕທີສອງ ໄດ້ໂຕທີສອງແລ້ວ ຍາມກັບຄືນ. ວ້າຍ ຍັງຖືກກັນ. ໂອ້ ກົບນ້ອຍ ເບິ່ງຊິເອົາໄປໃສ່ເບັດມື້ອື່ນ. ເລາະຕອນ 4 ທຸ່ມພີ່ນ້ອງເອີຍ 4 ທຸ່ມຍັງເລາະ ອັນນີ້ກົບກັບເມືອຢູ່. ແທນນີ້ບໍ່ທຳງານເລີຍ. ຖືກແລ້ວ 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 ໂຕທີສາມ ຍາມກັບຄືນ ນີ້ ຈັກໂລ? ໂລເຄິ່ງ. ໄດ້ໂລເຄິ່ງ. ຊື້ຂອງ ໄດ້ໜຶ່ງຂີດບໍ່? ຮະ? ໂລ ເບິ່ງ ໂລຫົກຂີດບໍ່? ໂລຫົກຂີດ ໂລຫົກຂີດເທິງຂອງ ສະແດງວ່າໂລສາມ ຂອງສາມຂີດ. ມາຮອດຈັກໂມງ? ມາ 22 ໂມງ 43 10 ໂມງປາຍ ຊິຮອດ 11 ໂມງ. ແຕ່ລະມື້ມີກຳນົດຢູ່ວ່າ 4 ທຸ່ມ 4 ທຸ່ມຢູ່ແນ່ນອນ. ເມືອນີ້ກໍເພື່ອຊິອາບນ້ອງອາບນ້ຳເນາະ ອາບນ້ຳ ເພື່ອຜົມແຫ້ງ ເກືອບທ່ຽງຄືນ. ໄປ ໄປ. ສະບາຍດີຍາມເຊົ້າພີ່ນ້ອງເອີຍ ມາອີກແລ້ວ ມາອີກແລ້ວ. ວ້າວ ໂທ້ ໃສ່ເອົາໂຕໃຫຍ່ ໄດ້ໂຕໃຫຍ່ອີ່ຫຼີ ໂຕໃຫຍ່ອີ່ຫຼີ ໂຕແລກ ຖົ່ມໆເລີຍ ມັນໆ ເປັນຕາຖືກກະຖືກ ອອກຫາກິນເດິກອີ່ຫຼີ. ມັນຫາແຕ່ແຖວຍາມມັນຂຽດກິນຫຼອນເບິດກ່ອນ. ໂອ້ ມັນໄດ້ໂຕໃຫຍ່ພີ່ນ້ອງເອີຍ. ສົມກັບການລໍຄອຍສອງເທື່ອ ເທື່ອທີສາມບໍ່ພາດ ຮຽບຮ້ອຍ. ເຂົ້ານາຫວ່ານເຂົາເຈົ້າພີ່ນ້ອງເອີຍ. ມີໄລຍະການຍ່າງການເດີນກໍບໍ່ໄກປານໃດພີ່ນ້ອງ ປະມານ 5 ກິໂລແຫຼະ ເພື່ອກັບໄປກັບມາ. ຈົນແຂ້ງກັນນະຂຶ້ນເລີຍ ຍ່າງ. ບໍ່ຖືກ ບໍ່ຖືກ ມຶງຈະເອົາບໍ່? ແມ່ນ. ມາເດີນ ນີ້ກໍບໍ່ຖືກ. ໂອ້ຍ ໄປໃຫ້ໄດ້ເບິດກົບເດ້. ໄມ້ຖືກ ໄມ້ຖືກ. ຝາກເປັນກຳລັງໃຈແດ່ເດີ ຊິໄດ້ຫຍັງແຫຼະ. ອໍ ຫຼັງນີ້ກໍບໍ່ຖືກ ມີແຕ່ມີກົບໃຫຍ່ກໍບໍ່ມີ ຫຼາຍພໍດອກ. ໄປພີ່ນ້ອງ ໃສ່ເບັດຄືເກົ່າຕາມເຄີຍ. ຄົນມັກໃສ່ເບັດເນາະ ຄົນມັກໃສ່ເບັດເລີຍຊະ. ສົງໄສຖືກແລ້ວດຽວນີ້ ແນມໄປເຕັ້ນແດງດັງດັງດັງຢູ່. ຕົ້ນນັ້ນກະປູເຮັດໝູນປຸ້ຍໆແລ້ວ ໂຕທີ່ໃຫຍ່ໆນີ້ ຕົ້ນຊິເອົາໄປໃສ່ປາກ່ອນ. ໂອ້ ກະປູເຮັດຂາດເບິດຕິ. ໂອ້ຍ ກະປູເຮັດຂາດເລີຍ ໂຕຊິໃຫຍ່ແດ່ນະ. ໂຕໃຫຍ່ບໍ່? ໃຫຍ່ເຕີບເລີຍ. ອັນໂຕໃຫຍ່ນະໄຄແດ່. ຢາມໄປເລື້ອຍໆ ພີ່ນ້ອງເອີຍ ບໍ່ເຫັນຖືກຫຍັງເລີຍ ມີແຕ່ຖືກແຕ່ຂີ້ກະເດືອນຄືເກົ່າ. ຢາມໄປ ຢາມໄປ ໄດ້ຈັກໂຕຈັ່ງວ່າກັນ ພີ່ນ້ອງເອີຍ. ຜູ້ ໂຕນັ້ນຈັກຍັງບໍ່ຍັງ ຢ້ານແຕ່ຂີ້ກະເດືອນ ຢ້ານແຕ່ອັນນັ້ນ ກະປູເຮັດ. ໂຕນີ້ ປານນັ້ນກໍຍັງຕີນນິ້ວ ນິ້ວຍັງຂາດ. ໂອ້ຍ ໝອກຢູ່ ຈັງຫວະຈັ່ງໃດ. ໂອ້ ຍັງມີຊີວິດຢູ່ ລອດມາ ລອດກະປູມາຢູ່. ແລ້ວເນາະ ນັ່ງກອກມອກ ໂຕບໍ່ໃຫຍ່ດອກ ໂຕນ້ອຍໆ. ຊິໄດ້ໂຕໜຶ່ງກໍບໍ່ງ່າຍໆ. ເກັບໄປ ນ້ອຍໆກໍເອົາ. ໂຕນີ້ຊິໃຫຍ່ໆຂຶ້ນຈັກໜ້ອຍ 2 ນິ້ວ 2 ນິ້ວນີ້ກໍໄດ້. ໂຕບໍ່ໃຫຍ່ດອກ ກົບອັນເຂົາເຈົ້າດຳນາຫຼ້າມັນ ໂຕບໍ່ໃຫຍ່. ຖືກແລ້ວ ຖືກແລ້ວພີ່ນ້ອງ ຮຽບຮ້ອຍ. ເອີຍ ໄດ້ສ່ຳນີ້ມັນກໍໄຄແລ້ວ ເກືອບຊິໄດ້ສ່ຳນີ້ກໍບໍ່ແມ່ນງ່າຍໆ ຍ່າງຈົນເມື່ອຍ ຈົນລອຍແຂ້ງລອຍຂາຍ້ອນ. ກະປູນຳ. ໂອ້ຍ ຖົງນີ້ກະປູລີຫຼໍ. ອັນນີ້ໄດ້ໜ້ອຍດຽວ. ນີ້ ທາງນີ້ນັ້ນ ຄັນອັນນັ້ນບໍ່ກິນນະ ໂອ້ຍ ໄດ້ຫຼາຍນີ້ນະ. ປູກິນຈົນຢາກ ປູກິນ. ໂອ້ ປານນັ້ນມີແຕ່ໂຕໃຫຍ່ໆເດີນີ້. ນັ້ນໄດ້ເຄິ່ງໂລພຸ້ນເດ້ນີ້ ເບິ່ງ ເຄິ່ງໂລເດີ 6-7 ຂີດພຸ້ນເດ້ນີ້. ປະມານນັ້ນ ປະມານ 5 ຂີດ. ເສຍນຳກະປູກິນນີ້ແຫຼະ ຫຼາຍ. ຢ່າວ່າລຸ້ນຍາມເຊົ້າວ່າຊິຖືກດີ ວ່າຈະຖ່າຍຍາມເຊົ້າແຮ່ງຫ່ວຍກວ່າຍາມມັນແລງຊ້ຳ. ມາຕັ້ງໄກ. ຍ່າງກັບມາອີກປະມານ 4 ກິໂລ. ລັດປ່າເດ້ບາດນີ້ ໃສຂຶ້ນດີ ເມືອໂລດ. ຂຶ້ນພີ້ແຫຼະ ລັດປ່າເມືອບາດ. ກັບມາຮອດຖຽງໜ້ອຍ ເອົາເບິ່ງກົບ. ໂຕບໍ່ໃຫຍ່ປານໃດ ໄປຖົງນີ້ ຖົງມັນບໍ່ໃຫຍ່. ໂຕນີ້ມັນເຈັບ. ໄດ້ຢູ່ປະມານໂລປາຍ 2 ໂລນີ້ແຫຼະ ໂລປາຍສອງ. ຂອບຄຸນພີ່ນ້ອງທີ່ຕິດຕາມເດີ ພີ່ນ້ອງເດີ. ຂອບຄຸນເບິດສູ່ຜູ້ສູ່ຄົນເນາະ. ໄວ້ພໍ້ກັນໃໝ່.